ܐܪܟܐ ܐܡܝܗܐ، ܐܪܟܐ ܪܘܚܝܗܐ، ܬܫܥܝܬܐ ܐܪܟܐ ܠܚܬܡܐ ܕܥܕܬܘܬܐ ܐܘܦ ܐܪܟܐ. ܐܪܟܚ ܐܡܝܗܐ، ܐܪܟܚ ܪܘܚܝܗܐ، ܐܪܟܚ ܐܡܝܗܐ، ܐܪܟܚ ܪܘܚܝܗܐ، ܬܫܥܝܬܟ ܐܪܟܚ ܚܬܡܐ ܕܥܕܬܘܬܐ، ܬܫܥܝܬܟ ܐܪܟܚ ܚܬܡܐ ܕܥܕܬܘܬܐ. ܟܡܐ ܠܗܬܟ ܫܪܓܐ ܡܢ ܙܠܓܐ ܕܐܘܡܬܐ، ܟܡܐ ܠܗܬܟ ܫܪܓܐ ܡܢ ܙܠܓܐ ܕܐܘܡܬܐ، ܓܢܬܐ ܕܥܕܢܗܐ ܐܝܠܢ ܦܪܕܝܣܐ، ܓܢܬܐ ܕܥܕܢܗܐ ܐܝܠܢ ܦܪܕܝܣܐ. ܐܪܟܚ ܐܡܝܗܐ، ܐܪܟܚ ܪܘܚܝܗܐ، ܐܪܟܚ ܐܡܝܗܐ، ܐܪܟܚ ܪܘܚܝܗܐ. ܬܫܥܝܬܟ ܐܪܟܚ ܚܬܡܐ ܕܥܕܬܘܬܐ، ܬܫܥܝܬܟ ܐܪܟܚ ܚܬܡܐ ܕܥܕܬܘܬܐ. ܡܛܥܡܐ ܕܥܢܒܝ ܕܝܒܣ ܡܙܪܘܢܐ، ܡܛܥܡܐ ܕܥܢܒܝ ܕܝܒܣ ܡܙܪܘܢܐ، ܐܝܩܘܝܘܢ ܐܠܟ ܐܝܡܐ ܥܙܝܙܬܐ، ܐܝܩܘܝܘܢ ܐܠܟ ܐܝܡܐ ܥܙܝܙܬܐ. ܩܢܝܐ ܕܚܟܝܡ̈ܐ ܟܘܪܣܝ ܕܡܠܟܘܬܐ، ܩܢܝܐ ܕܚܟܝܡ̈ܐ ܟܘܪܣܝ ܕܡܠܟܘܬܐ، ܐܠܟ ܟܘܣܠܬܐ ܐܠܝܫܥ ܓܒܪܬܐ، ܐܠܟ ܟܘܣܠܬܐ ܐܠܝܫܥ ܓܒܪܬܐ. ܐܪܟܚ ܐܡܝܗܐ، ܐܪܟܚ ܪܘܚܝܗܐ، ܐܪܟܚ ܐܡܝܗܐ، ܐܪܟܚ ܪܘܚܝܗܐ. ܬܫܥܝܬܟ ܐܪܟܚ ܚܬܡܐ ܕܥܕܬܘܬܐ، ܬܫܥܝܬܟ ܐܪܟܚ ܚܬܡܐ ܕܥܕܬܘܬܐ. ܕܘܡܬ ܠܝ ܓܢܬܐ ܘܪܕܐ ܣܡܘܩܝ، ܕܘܡܬ ܠܝ ܓܢܬܐ ܘܪܕܐ ܣܡܘܩܝ، ܫܘܫܢܬܐ ܚܠܝܬܐ ܟܠܗ ܐܒܗܘܬܐ، ܫܘܫܢܬܐ ܚܠܝܬܐ ܟܠܗ ܐܒܗܘܬܐ. ܕܫܢܘܗܐ ܕܐܝܠܢ ܐܓܪܐ ܠܟܠܝܢܢ، ܕܫܢܘܗܐ ܕܐܝܠܢ ܐܓܪܐ ܠܟܠܝܢܢ، ܡܣܢܘܩܐ ܕܐܝܠܢ ܪܘܚܢ ܓܕܘܒܝܢܢ، ܡܣܢܘܩܐ ܕܐܝܠܢ ܪܘܚܢ ܓܕܘܒܝܢܢ. ܐܪܟܚ ܐܡܝܗܐ، ܐܪܟܚ ܪܘܚܝܗܐ، ܐܪܟܚ ܐܡܝܗܐ، ܐܪܟܚ ܪܘܚܝܗܐ. ܬܫܥܝܬܟ ܐܪܟܚ ܚܬܡܐ ܕܥܕܬܘܬܐ، ܬܫܥܝܬܟ ܐܪܟܚ ܚܬܡܐ ܕܥܕܬܘܬܐ. ܕܡܪܕܘܬܘ، ܐܪܟܚ ܕܪܓܫܬܘ، ܐܝܡܘ ܕܡܪܕܘܬܘ، ܦܪܠܟ ܠܢ ܕܘܟܬܘ، ܟܠ ܐܒܗܘܬܘ، ܦܪܠܟ ܠܢ ܕܘܟܬܘ، ܟܠ ܐܒܗܘܬܘ. ܢܒܥܘ ܕܚܝܗܬ، ܐܝܠܢ ܫܘܫܢܬܘ، ܢܒܥܘ ܕܚܝܗܬ، ܐܝܠܢ ܫܘܫܢܬܘ، ܩܕ ܦܝܫܬ ܗܘܢܢ ܐܪܟܚ ܚܒܝܒܬܘ، ܩܕ ܦܝܫܬ ܗܘܢܢ ܐܪܟܚ ܚܒܝܒܬܘ. ܐܪܟܚ ܐܝܡܝܗܬ، ܐܪܟܚ ܪܘܚܝܗܬ، ܐܪܟܚ ܐܝܡܝܗܬ، ܐܪܟܚ ܪܘܚܝܗܬ. ܬܫܥܝܬܟ ܐܪܟܚ ܚܬܡܘ ܕܐܝܬܘܬܘ، ܬܫܥܝܬܟ ܐܪܟܚ ܚܬܡܘ ܕܐܝܬܘܬܘ.